ኦሪት ዘሌዋውያን ምዕራፍ 5። ወእመሰ አሐዱ ብእሲ አበሰ ዘስምዐ ኮነ ወሰምዐ ቃለ ወአምሐለዎ ወየአምር ወርእየ ለእመ ኢያይድዐ ኃጢአተ ይከውኖ። ወእመቦ ብእሲ ዘገሰሰ እምኵሉ ርኩስ አው ምዉት አው ብላዐ አርዌ ዘኢኮነ ንጹሐ አው በድነ እንስሳ ርኩስ አው በድነ ዘይትሐወስ ርኩስ ወዘአልዐለ እምኔሁ ርኩስ ውእቱ አው ዘገሰሰ እምርኩስ ሰብእ ወእምነ ኵሉ ርኩስ ወዘአልዐለ እምኔሁ ይረኵስ እመኒ እንዘ ኢየአምር ወእምዝ ተዐውቆ ወነስሐ። ወእመኒ ብእሲ መሐለ ወነበበ በከናፍሪሁ ለገቢረ እከይ አው ለገቢረ ሠናይ በእንተ ኵሉ እምከመ መሐለ እንዘ ኢየአምር ወእምዝ ተዐውቆ ዘአበሰ በአሐዱ እምዝንቱ ወአይድዐ ኃጢአቶ ዘአበሰ ባቲ ያመጽእ ለእግዚአብሔር በእንተ ኃጢአቱ ዘአበሰ በግዕተ አንስተ ንጽሕተ እምአባግዕ አው ጠሊተ እምአጣሊ። ወያስተሰሪ ሎቱ ካህን በእንተ ኃጢአቱ ዘአበሰ ወይትኀደግ ሎቱ። ወእመሰ አልቦ ውስተ እዴሁ ወኢየአክል ለሤጠ በግዕ ያመጽእ ክልኤተ መዓንቀ አው ክልኤተ እጕለ ርግብ ለእግዚአብሔር አሐዱ በእንተ ኃጢአቱ ወአሐዱ ለመሥዋዕት። ወያመጽእ ኀበ ካህን ወያቀውም ወየሐርዶ ካህን ክሳዶ ወኢያወቅዮ ርእሶ ወይነዝኅ ደሞ ውስተ አረፍተ ምሥዋዕ ወዘተርፈ ደሞ ያንጸፈጽፍ ላዕለ መንበረ ምሥዋዕ እስመ ዘበእንተ ኃጢአት ውእቱ። ወለካልኡኒ ይገብሮ መሥዋዕተ በከመ ሕጉ ወያስተሰሪ ሎቱ ካህን በእንተ ኃጢአቱ እንተ አበሰ ወይትኀደግ ሎቱ። ወእመሰ አልቦ ውስተ እዴሁ ዘየአክል ለዘውገ ማዕነቅ አው ለክልኤ እጕለ ርግብ ያመጽእ ቍርባኖ በእንተ ኃጢአቱ ስንዳሌ ዐሥራተ እድ ዘመስፈርተ ኢፍ ወይወዲ ውስቴቱ ቅብአ ወስኂነ እስመ ዘበእንተ ኃጢአት ውእቱ። ወያመጽኦ ኀበ ካህን ወይዘግን እምኔሁ ካህን ምልአ ሕፍኑ በእንተ ተዝካሩ ወይወድዮ ላዕለ ምሥዋዕ በላዕለ ቍርባኑ ለእግዚአብሔር እስመ ዘኃጢአት ውእቱ። ወያስተሰሪ ሎቱ ካህን በእንተ ኃጢአቱ እንተ አበሰ በአሐዱ እምእሉ ወይትኀደግ ሎቱ። ወዘተርፈ ይከውን ለካህን ከመ መሥዋዕተ ስንዳሌ። ወነበቦ እግዚአብሔር ለሙሴ ወይቤሎ ብእሲ ለእመ ረሲዐ ረስዐ ወአበሰ በኢያእምሮ ላዕለ ቅድሳተ እግዚአብሔር ያመጽእ በእንተ ኃጢአቱ ወንስሓሁ ለእግዚአብሔር ሐርጌ ንጹሐ እምአባግዕ ዘሤጠ ሰቅሎን ብሩር በሰቅል ቅዱስ በእንተ ዘነስሐ ወይፈዲ በዘአበሰ ላዕለ ቅድሳት ወይዌስክ ላዕሌሁ ኀምስተ እዴሁ ወይሁቦ ለካህን ወያስተሰሪ ሎቱ ካህን በውእቱ ሐርጌ ዘንስሓሁ ወይትኀደግ ሎቱ ኃጢአቱ። ወብእሲ እመ አበሰ ወገብረ አሐተ እምትእዛዘ እግዚአብሔር ዘኢይከውን ለገቢር በኢያእምሮ ወተዐውቆ ወነስሐ በእንተ ዘኮነቶ ኃጢአተ ያመጽእ ሐርጌ እምአባግዕ ንጹሐ ዘሤጠ ሰቅሎን ብሩር በእንተ ንስሓሁ ኀበ ካህን ወያስተሰሪ ሎቱ ካህን በእንተ ረሲዖቱ ዘረስዐ ወበእንተ ዘኢያእመረ ወይትኀደግ ኃጢአቱ እስመ ነስሐ ቅድመ እግዚአብሔር።